ຍາຍບົວພັນ ເຈົ້າໄດ້ຫຍັງຫັ້ນນະ? ກາວເຄືອແດງພີ່ນ້ອງ ກາວເຄືອແດງ ຈ້າ ບໍ່ສາມາດຂຸດດອກເດີ ຜູ້ຂຸດແລ້ວມັນເປັນຕາສະເໜ່ຈ້າ. ໂອ້ ຕົ້ນໃຫຍ່ປານນີ້ ຫົວໃຫຍ່ປານນີ້ ເອົາເມືອປູກບໍ່ຄັບ? ຈ້າ ໄປ ຂຶ້ນ ຂຶ້ນໄດ້ບໍ່? ພີ່ນ້ອງ ກາວເຄືອແດງ ໄດ້ຢູ່ເນາະ ແມ່ນວ່າໄດ້ລົ້ມ ເອົາເມືອປູກພີ່ນ້ອງ ຍາມມັນສູນພັນ ກໍເລີຍເອົາໄປປູກ ເພິ່ນຊິໄຖເຮັດໄຮ່ເຮັດນາແຫຼະ. ໂອ້ ຍາຍບົວພັນ ເອົາຂຶ້ນ ຂຶ້ນໄດ້ບໍ່? ຄືຈານປົງເດີພີ່ນ້ອງເດີ ກາວເຄືອແດງກັບທອງກວາວຄົນລະຢ່າງເດີພີ່ນ້ອງເດີ. ໃບທອງກວາວນີ້ໃບຈະມັນໆ ກາວເຄືອແດງນີ້ໃບມັນຈະສາກໆ. ເອົາ ແລ້ວກໍໄປ ເດີນທາງ ໄປ ເດີນທາງ. ຊ່ວງນີ້ເພິ່ນກຳລັງເລີ່ມກ່ຽວເຂົ້າພີ່ນ້ອງເອີຍ ກ່ຽວເຂົ້າໃກ້ຊິແລ້ວແລ້ວລະ ກໍເລີຍມາເອົາໄມ້ ມາເອົາສະໝຸນໄພເມືອຕາກ ພີ່ນ້ອງເອີຍ. ເພິ່ນກ່ຽວແລ້ວ ດຽວກໍກ່ຽວແລ້ວພີ່ນ້ອງ. ເຂົ້ານີ້ຍັງ ເຂົ້ານາປັງພີ່ນ້ອງ ເພິ່ນຢາກດຳຫຼ້າ ດຳຫຼ້າແລ້ວເຂົ້າບໍ່ຢາກເຕັມເລີຍພີ່ນ້ອງເອີຍເດ້. ນ້ຳມັນແຫ້ງ ຝົນດີ ຝົນດີຈິງ ແຕ່ຝົນຂາດຊ່ວງສຸດທ້າຍ. ຖ້າໃຜດຳຫຼ້າກໍຄືເຂົ້າບໍ່ເຕັມພີ່ນ້ອງເອີຍ. ຖ້າໃຜດຳປົກກະຕິນີ້ເຂົ້າຈະເຕັມປີນີ້. ນີ້ໆ ເຂົ້າຮູ້ສຶກວ່າຈະໄດ້ຢູ່ປະມານສັກ 80% ນີ້ເຂົ້າ ມັນບໍ່ເຕັມທີ່ພີ່ນ້ອງເດ້. ດຳຫຼ້າກໍມີຜົນນະພີ່ນ້ອງເດີ ດຳນານີ້ກໍໄດ້. ທົ່ງນາສະກົນນະຄອນ. ອັນນີ້ກະເຂົ້າມະລິພີ່ນ້ອງນີ້ ເຂົ້າ ກຂ.6 ກະຖືວ່າຢາກຂາດນ້ຳຈັກໜ້ອຍພີ່ນ້ອງ ວ່າຝົນມັນຂາດ ມັນຂາດເລີຍ ເພິ່ນບໍ່ມາພີ່ນ້ອງເອີຍ. ຢາກຫ່ຽວພີ່ນ້ອງເອີຍ ຢາກຫ່ຽວ. ຖືວ່າເຂົ້າ ກຂ.6 ນີ້ໄດ້ບໍ່ເຕັມທີ່ເດີພີ່ນ້ອງເດີນີ້. ເຂົ້າ ກຂ.6 ໄດ້ໄມ່ເຕັມທີ່. ຝົນດີຈິງ ແຕ່ຝົນມັນຂາດຊ່ວງປາຍ ເຂົ້າມັນຈະຫ່ຽວເດີພີ່ນ້ອງເດີ. ເຂົ້າກິນນ້ຳບໍ່ພໍ. ຕັ້ງແຕ່ຕື່ນນອນພີ່ນ້ອງເອີຍ ແຕ່ເຊົ້າຮອດເມື່ອຍ ໂພດໂພ.